ຫວັດດີຈ້າ. ມື້ນີ້ຄິດຢູ່ວ່າ ຊິເຮັດຄລິບເລື່ອງອີ່ຫຍັງ. ຊັ້ນຂໍອອກມາເວົ້າເລື່ອງທີ່ຕໍ່ຍອດຂອງບອສບິກເດີຈ້າ ທີ່ລາວເວົ້າວ່າ ລະບົບໂຕກຽວມິວສິກ ຄັນຍາມຮັກກະຮັກ ຖ້າຂ້ອຍກະຊັບພອດ ຂາຍຫຍັງມາກະຊື້ ບັດຍາມເຮັດຜິດກະໃຫ້ໄດ້ເວົ້າໄດ້ວ່າແດ່. ບໍ່ແມ່ນວ່າຊິປ່ອຍໄວ້ຕົງຫິ້ງຢູ່ຈັ່ງຊັ້ນ ກະເວົ້າກະຟັງກັນແດ່. ຫັ້ນແຫຼະ ລະບົບໄທຂ້ອຍກະແຄ່ນັ້ນ ມັນບໍ່ໄດ້ມີອີ່ຫຍັງຊັບຊ້ອນ ຜິດກະວ່າໄປຕາມຜິດ ແລະທີ່ບອກວ່າ ໂຕກຽວມິວສິກເຂົ້າໄດ້ອອກບໍ່ໄດ້ ອອກດີໆກໍອອກໄປເດ້ລະ ກໍບໍ່ໄດ້ວ່າອີ່ຫຍັງເດ້ລະ. ອອກດີໆ ບໍ່ມີໃຜເວົ້າອີ່ຫຍັງເລີຍ ແຕ່ຄັນອອກແລ້ວມາແທງຂ້າງຫຼັງຂຶ້ນກັນ ຄືຈັ່ງອັນທີ່ອອກໄປອົງແດງຫັ້ນ ກໍບໍ່ໄຫວເດີ. ກໍໃຫ້ໄດ້ເວົ້າໄດ້ວ່າແດ່ ຍາມຮັກກໍຮັກຢູ່. ກໍຕາມທີ່ເຂົາເວົ້າຫັ້ນແຫຼະ ຢູ່ໃຫ້ເຂົາຮັກ ໄປໃຫ້ເຂົາຄິດຮອດ. ຄືຈັ່ງນ້ອງຊັອບເປີ ຂໍອະນຸຍາດເວົ້າເຖິງນ້ອງເດີຈ້າ ນ້ອງຊັອບເປີ ໄທຂ້ອຍກໍບໍ່ໄດ້ວ່າອີ່ຫຍັງ ບໍ່ໄດ້ນຳໄປປ້ອຍໄປດ່າ ທີ່ວ່ານ້ອງໄປສະໝັກ AF ກໍຍິນດີກັບນ້ອງເດີຊ້ຳ ດີໃຈກັບນ້ອງ ໄປເປີດລູກชิ้ນກໍນຳໄປຊື້ ກໍບໍ່ໄດ້ວ່າອີ່ຫຍັງ. ຫັ້ນເດ ອອກໃຫ້ຮັກນະ ກໍໄດ້ຮັກ. ຄັນອອກໃຫ້ຊັງ ກໍຊັງ. ແລ້ວຍັງຊິໃຫ້ຮັກເຮັດຫຍັງ?